ນະທຸກຄົນ. ຫຼັງຈາກຖາກເສັດແລ້ວກະ ເຮົາກໍໄປຫາຢາມາທາພີ່ນ້ອງ ຢາ ຫຼືວ່າປູນນະພີ່ນ້ອງ ປູນກິນໝາກ. ບ້ານໃດມີແມ່ເຖົ້າຕານາຍກິນໝາກ ປູນກິນໝາກ ປູນທີ່ວ່າປ້າຍໃສ່ກັບໃບພູແລ້ວກິນພີ່ນ້ອງ. ເຮົາຊິຕີໃຫ້ມັນພໍດີໜຽວໆ ຢ່າໃຫ້ມັນແຫຼວເກີນ ຕີພໍດີມັນໜຽວໆ ມັນຈັ່ງຕິດເປືອກ ຕິດຕົ້ນໄດ້ຫຼາຍນະ. ຖາກນີ້ຕ້ອງຖາກໃຫ້ເຖິງແກ່ນເລີຍເດີພີ່ນ້ອງເດີ ຮັບປະກັນເຊົາ ຄັນວ່າຖາກໃຫ້ເຖິງແກ່ນ. ຖ້າເຮົາບໍ່ສັງເກດ ບໍ່ໄດ້ເບິ່ງ ຮັບປະກັນຕຸຍ 100%. ໄຟທອບເທີຣາ ພາສາບ້ານໆເຮົາກໍເປັນທອບ ເປັນໂລກເປືອກເນົ່ານະ. ມັນຈະເດີນໄວເດ້ພີ່ນ້ອງ ຍິ່ງເປັນເນົ່າຈັກໜ້ອຍລະ ມອດຊິມານຳພາ ມອດຊິເຈາະໄປເລື້ອຍໆ ພາໄປນະ. ບາດນີ້ເຮົາກໍມາທາເລີຍ ທາໃຫ້ໜາໆໄປເລີຍ ເພື່ອທີ່ມັນຊິໄດ້ດູດຊຶມເຂົ້າໄປໃນຕົ້ນ. ມັນດີຢ່າງໜຶ່ງນະພີ່ນ້ອງ ຄັນທາປູນ ມັນຊິເຮັດໃຫ້ຕົ້ນເຮົາແຫ້ງໄປເລີຍ ແຜນີ້ມັນຈະແຫ້ງໄປເລີຍ ມັນຊິບໍ່ມີນ້ຳເຍີ້ມອອກມາ. ລອງໄປທຳຕາມເບິ່ງເດີພີ່ນ້ອງມືໃໝ່ ກຳລັງຄິດວ່າປູກໄວ້ກິນສີ່ຫ້າຕົ້ນນະ ຫຼືວ່ານ້ອງໆໜູໆມືໃໝ່ ກຳລັງມາຫັດທຳທຸລຽນ ກໍສັງເກດໄວ້ ເຮັດງ່າຍໆ ແຄ່ປູນກິນໝາກ ຫຼືວ່າມີຢາຫຍັງທີ່ວ່າເພິ່ນຊື້ມາໃຫ້ເຮົາທາ ກະຖາກ ຖາກແລ້ວກະທາ ຮັບປະກັນ ຄັນຊ່ຳນີ້ບໍ່ຕຸຍ.